କ'ଣ ଏବେ ଯାଏ ଟ୍ରାନ୍ସଲେସନ୍ରେ ଡାଉଟ୍ ଅଛି? ଯେତେବେଳେ ବି ଟ୍ରାନ୍ସଲେସନ୍ ଆରମ୍ଭ କରିବାକୁ ଚେଷ୍ଟା କରୁଛ ସେତେବେଳେ ୟୁଟ୍ୟୁବ୍ ସର୍ଚ୍ଚ କଲା ମାନେ ଲଙ୍ଗ୍ ଭିଡ଼ିଓ ଆସୁଛି, ବାରମ୍ବାର ଘୋଷିବାକୁ କହୁଛନ୍ତି ତ ବିରକ୍ତ ଲାଗୁଛି। ତ ଚାଲ ବର୍ତ୍ତମାନ ମୋର ଏଇ ଗୋଟେ ସର୍ଟକଟ୍ ୱେ ଯେଉଁଟା କିୱାର୍ଡ଼ ବେସ୍ରେ ପ୍ରାକ୍ଟିସ୍ କରିବା। ଯଦି ଭଲ ଲାଗିଲା ତେବେ କ'ଣ କରିବ, ତୁମ ସାଙ୍ଗମାନଙ୍କୁ ସେୟାର କରିବ, ସେମାନେ ମଧ୍ୟ ଶିଖେଇବ। ତ ଆମେ ମୁଖ୍ୟତଃ ଟ୍ରାନ୍ସଲେସନ୍ ଜାଣିବା ପାଇଁ ଆମର 5ଟି ରୁଲ୍ ଅଛି। ଗୋଟେ ହେଉଛି NSOB, ଦେନ୍ ଟେନ୍ସ, ଫର୍ମ, ମେଥଡ଼, ସେଣ୍ଟେନ୍ସ ପ୍ୟାଟର୍ନ। ତ ଫାର୍ଷ୍ଟରେ ଆମେ ଜାଣିବା NSOB କ'ଣ। ଦେଖ NOCB ଅର୍ଥ ହେଉଛି ଫାର୍ଷ୍ଟ ହେଉଛି N ହେଉଛି ନାଉନ୍, ଯିଏକି 5ଟା ଜିନିଷକୁ ବୁଝେଇବ। ଯିଏ ଓଡ଼ିଆ ଅର୍ଥ ହେଉଛି ବିଶେଷ, ଯିଏ ହେଉଛି ବ୍ୟକ୍ତି, ବସ୍ତୁ, ଜାତି, ନାମ, ସ୍ଥାନ। ବ୍ୟକ୍ତି କ'ଣ, ଯିଏ ମଣିଷ ହେଇଥିବ। ବସ୍ତୁ କ'ଣ, ଯାହାକୁ ଆମେ ଛୁଇଁ ପାରିବା, ସିଏ ଯେକୌଣସି ସଜୀବ କିମ୍ବା ନିର୍ଜୀବ ହୋଇପାରେ। ଜାତି କ'ଣ, ଦଳକୁ ବୁଝେଇବ। ନାମ ହେଉଛି ଯେକୌଣସି ନାଁ। ସ୍ଥାନ ହେଉଛି ଯାହାକୁ ଆମେ ଧରି ଯାଇପାରିବା ନାହିଁ। ଦେଖ ଏବେ ଦେଖିବା ଉଦାହରଣ। ମୁଁ ରାମକୁ ଡାକରେ 50 ଟଙ୍କା ଦେଲି। ମୁଁ ହେଉଛି ଗୋଟେ ବ୍ୟକ୍ତି, ସିଏ ହେଲା ନାଉନ୍। ରାମକୁ ମୁଁ ଛୁଇଁ ପାରିବି, ସିଏ ହେଉଛି ଗୋଟେ ନାଉନ୍। ତାପରେ ଡାକ ହେଉଛି ପୋଷ୍ଟ ଅଫିସ୍, ତାକୁ ମଧ୍ୟ ଛୁଇଁ ପାରିବି, ସିଏ ହେଉଛି ନାଉନ୍ ଯେଉଁଟାକି ବସ୍ତୁ ଆକାରରେ। 50 ଟଙ୍କା ହେଉଛି ଗୋଟେ ନାଉନ୍ ନିର୍ଜୀବ, ଯିଏକି ଛୁଇଁ ପାରିବି, ନାଉନ୍ ହେଲା। ଏବେ କ'ଣ ହେଲା, ନାଉନ୍ ଆମେ ଏବେ 3-4ଟା ନାଉନ୍ ବାହାର କଲେ। ଏବେ ବାହାର କରିବା ସବଜେକ୍ଟ। ବାକ୍ୟରେ କ'ଣ ପଡ଼ିଲେ ସବଜେକ୍ଟ କ'ଣ ହେଉଛି କର୍ତ୍ତା। ବାକ୍ୟର ପ୍ରଥମ ନାଉନ୍କୁ ଆମେ ନେବା କର୍ତ୍ତା। ଦେଖ ମୁଁ ହେଉଛି ନାଉନ୍, ଆକୁ ନେଲେ ଆମେ ସବଜେକ୍ଟ ନେଲେ। ଆଉ ଅବଜେକ୍ଟ କ'ଣ ନା, ପ୍ରଥମ ନାଉନ୍କୁ ଛାଡ଼ିଦେଲେ ବାକି ଯାହା ରହିଲା ସେ ହେଉଛି ଅବଜେକ୍ଟ। ଦେଖ ଇଏ ବି ଅବଜେକ୍ଟ ହେଲା, ଅବଜେକ୍ଟ ହେଲା, ଅବଜେକ୍ଟ ହେଲା। ଦେନ୍ ହେଲା ଆମର ଭର୍ବ। ଭର୍ବ କ'ଣ, କ୍ରିୟା, ଯେକୌଣସି କାର୍ଯ୍ୟକୁ ଦର୍ଶାଇବ। ପ୍ରଶ୍ନ କରିବା କ'ଣ କରୁଅଛି, ମୁଁ କ'ଣ କରୁଅଛି, ରାମକୁ 50 ଟଙ୍କା ଦେଉଅଛି। ତ ଦେଖ ଏ ଦେବାଟା ମୋର ଗୋଟେ କାମକୁ ବୁଝେଇଲା, ତେଣୁ ମୁଁ ଆକୁ ନେଲି ଭର୍ବ। ତ ସାଧାରଣତଃ ଭର୍ବଲେ ଆଉ ଗୋଟେ ଅଲଗା ଅର୍ଥରେ କହିବାକୁ ଗଲେ ଯାହାଦ୍ୱାରା ଆମ ଶରୀରର ଅଙ୍ଗ ପ୍ରତ୍ୟଙ୍ଗ ପରିବର୍ତ୍ତନ ହେବ, ତେଣୁ ଇଏ ହେଲା ଆମର ଭର୍ବ। ତ ଆମେ ଆରାମରେ NSOB ଆମେ ବର୍ତ୍ତମାନ ଶିଖିଗଲେ। ଏବେ ଆମେ ଯିବା ଟେନ୍ସ। ଟେନ୍ସ ମାନେ ହେଉଛି କାଳ। କାଳ ମାନେ ହେଉଛି କ୍ରିୟାର ଏକ ରୂପ, ଯିଏ କିଛି ଘଟଣା ବୁଝିଥାଏ। ଇଏ 3 ପ୍ରକାର, ପ୍ରେଜେଣ୍ଟ, ପାଷ୍ଟ, ଫ୍ୟୁଚର। ଯେଉଁଟାକି ଆମର କ୍ରିୟାର ଶେଷରେ ଥିବ ଛ, ଲ, ବ। ତା ଅର୍ଥ ପ୍ରେଜେଣ୍ଟ ହେଇଥିଲେ ଛ ରହିବ, ପାଷ୍ଟ ହେଇଥିଲେ ଲ ରହିବ, ଫ୍ୟୁଚର ହେଇଥିଲେ ବ ରହିବ। ଆମେ ଏବେ ଉଦାହରଣ ଦେଖିବା। ମୁଁ ଭାତ ଖାଉଅଛି। ଦେଖ ଲାଷ୍ଟକୁ ଛ ଅଛି, ତେଣୁ ଇଏ କୋ ଟେନ୍ସ ହେଇଗଲା, ପ୍ରେଜେଣ୍ଟ ଟେନ୍ସ ହେଇଗଲା। ରାମ ବିଦ୍ୟାଳୟ ଗଲା, ଲ ଅଛି, କୋ ଟେନ୍ସ ବୁଝେଇଲା, ଆମର ପାଷ୍ଟ ଟେନ୍ସ ବୁଝେଇଲା। ତ ଆମେ ଟେନ୍ସ ମାନେ ଜାଣିଲେ ଯେଉଁ କ୍ରିୟାର ଶେଷରେ ଛ, ଲ, ବ ଥିବ, ସେଇ ଅନୁସାରେ ଆମେ ଟେନ୍ସ ବାଛିବା। ଏବେ ଆମେ ପଢ଼ିବା ଫର୍ମ। ଫର୍ମ ହେଉଛି 4ଟା ଆଉ ରୂପ ହେଉଛି 12ଟା। କ'ଣ କ'ଣ 4ଟା? ସିମ୍ପଲ୍, ପ୍ରୋଗ୍ରେସିଭ୍, ପରଫେକ୍ଟ, ପରଫେକ୍ଟ ପ୍ରୋଗ୍ରେସିଭ୍। ତ ଦେଖିବା ଆମେ ଯେଉଁ କ୍ରିୟାର ମଝିରେ ଏ, ଉ, ଇ, ଉ ଥିବ, ସିଏ ହେଉଛି ଆମର ଫର୍ମ। ବର୍ତ୍ତମାନ ଦେଖ ଆର ଆମେ ଗୋଟେ ଏକ୍ଜାମ୍ପଲ୍ ଦେଖିବା। ଯେଉଁ ଆମର କ'ଣ ଏକ୍ଜାମ୍ପଲ୍ ହେଲା, ଦେଖ ଏଇଟା ହେଲା ମୁଁ ଭାତ ଖାଉଅଛି, ଉ ଅଛି। ଉ ମାନେ କେଉଁଟାକୁ ବୁଝେଇଲା, ପ୍ରୋଗ୍ରେସିଭ୍, ତେଣୁ ଏଠି ହେଲା ପ୍ରୋଗ୍ରେସିଭ୍। ଦେଖ ତାପରେ ରାମ ବିଦ୍ୟାଳୟ ଗଲା, ଲ, ଏ, ଉ, ଇ କିଛି ନାହିଁ, ତେଣୁ ଇଏ ରହିଲା ଆମର ହେଲା କ'ଣ, ସିମ୍ପଲ୍କୁ ଆମର ବୁଝେଇଲା। ଏବେ ଆମେ କ'ଣ କରିବା, ଟେବୁଲ୍ ଦେଖିବା। ଟେବୁଲ୍ କ'ଣ ବୁଝିଲେ, ଯେଉଁ ଜାଗାରେ ଯେଉଁ କ୍ରିୟାର ଶେଷରେ ଛ, ଲ, ବ ନଥିବ, ଏଇ 3ଟି ନଥିବ, ସିଏ କ'ଣ ବୁଝିବ, ପ୍ରେଜେଣ୍ଟ ସିମ୍ପଲ୍କୁ ସଦାବେଳେ ବୁଝେଇବ। ହେଲେ ତେଣୁକରି ଆମ ଏବାକୁ ଦେଖିବା। ଆମେ ଏବେ ଟେବୁଲ୍ ଦେଖିବା। ଦେଖ ଏପଟେ ରହିଲା ସିମ୍ପଲ୍, ପ୍ରୋଗ୍ରେସିଭ୍, ପରଫେକ୍ଟ, ପରଫେକ୍ଟ ପ୍ରୋଗ୍ରେସିଭ୍। ଏଇ ରହିଲା ଆମର ପ୍ରେଜେଣ୍ଟ, ପାଷ୍ଟ, ଫ୍ୟୁଚର। ଯେଉଁଟାକି ଆମର ପ୍ରେଜେଣ୍ଟରେ ଅଛି ରହିବ, ପାଷ୍ଟରେ ଥିଲେ ରହିବ, ଫ୍ୟୁଚରରେ ଥିବ ରହିବ। ଦେଖ ଆମେ ଗୋଟେ ପେନେଲ୍ଟା ବନେଇବା। ନାଚେ, ନାଚୁ ଅଛି, ଉ ଲାଗିଛି। ନାଚି ଅଛି, ଇ ଲାଗିଛି। ନାଚି ଆସୁଛି, ଇ, ଉ ଲାଗିଛି। ତାପରେ ଦେଖ ନାଚିଲି ରହିଲା। ତାପରେ ଦେଖ ନାଚୁଥିଲି, ଉ ଲାଗିଛି। ନାଚିଥିଲି, ଇ ଲାଗିଛି। ନାଚି ଆସୁଥିଲି, ଇ,
उ लगी सी फ्यूचर देख नाचिबी नाचुथी उ लगी देख इ लगी इ उ लगी ये हूँ पेनेल तुम ये केतोटी प्रैक्टिस कले ओडिया पेनेल जानला तुम ट्रांसलेशन इंग्लिश जापर उदाहरण देख से मैंने विद्यालय जाती बर्तमान वाक्य देख बाहर करिया प्रथम टेंस कौन मु आरंभ कौन कही जो जगह छ लब नथी से प्रेजेंट सिंपल देख छ लब ना तेणु है प्रेजेंट होगा फॉर्म सिंपल होगा तो ये सरला आमर फॉर्म एवं आम देखा मेथड देखा जोटा कि आमको स्ट्रक्चर घोषे घोषे पूरा विरक्त किंतु सर्टकट ने देख प्रथम ना आम प्रेजेंट पास्ट फ्यूचर सिंपल प्रोग्रेसिव परफेक्ट परफेक्ट प्रोग्रेसिव तो प्रथम आम यही आगे तल तल आकार घोषा एसबीओ SB2O एस साल विल VO मन रख फ्यूचरटा सब्जेक्ट सहित साल विल पूरा फिक्सड रही SBO SB2O एस साल विल VO एस प्लस MEGR भर ING प्लस ऑब्जेक्ट वाज वेयर बी हेले देन जीवा एस प्लस हेबे हैजे प्लस V3 प्लस ऑब्जेक्ट हेड हेबे एस प्लस हेबे हैजे प्लस बिनी प्लस भर ING प्लस ऑब्जेक्ट हेड हेबे एथुरा बुझा जो जो जगह आमर गोल बुलाई ता परिवर्ते वाज वेयर केवल बसिबो एई जगह गुडी आ बाकी सेम देख केवल आम घोषिया पड़ो ए तीनोटी ये तो ऑटोमेटिक ए परफेक्ट टू फॉलो करी जाउची तो ये सूत्र एटा मते टी घोषदेव एटा सरला परे एबे आको आमे व्यवहार करबा इंग्लिश से किपर होची आको आमे एबे देखिबा तो फास्ट देख जेतले हम फास्ट आमे एबे लिखिबा देख मु आर यूज गोटे तुम एग्जाम्पल सहित तो देखी फास्ट अच्छी देख नंबर वन रहा आमर देख जदि ये आमर तो ये गला आमर मेथड गला एबे सेंटेंस पैटर्न पर एकाथरे एग्जांपल देखि देख सेंटेंस पैटर्न कौन आपको मन रख TFMAS टी रे टेंस काढ़ एफ रे फॉर्म काढ़ एम रे मेथड काढ़ एस रे सेंटेंस पैटर्न आमे तो ऑलरेडी ये तीन टा शिखी जाइछंती एबे एग्जांपल में गोटे लेखा मु भात खाउथिली टी काढ़ा टेंस किपर काढ़ा भर भर बाछि देले एबे जो भर लास्ट छ लब ल अछि पास्ट हैला फॉर्म किन काढ़ा हम पढ़थिले ए उ ई यू तो उ अछि तेणु हला प्रोग्रेसिव मेथड कोन काले पास्ट और प्रोग्रेसिव सूत्र कोन देखिबा हमें पास्ट और प्रोग्रेसिव ता तो सब्जेक्ट प्लस एमईजे आम चेंज करिया सब्जेक्ट प्लस आ बदली बस एमईजे बदली वाजर बसता सब्जेक्ट प्लस वाजर प्लस भर ING प्लस ऑब्जेक्ट तेणु सूत्र पड़गला एबे देखिबा सेंटेंस पैटर्न कौन ना देख आमर तीन टा पैटर्न अच्छी SBO VSBO WHBSBO SBO कौन हम जो क्वेश्चन मार्क नथिबो सेठी SBO हम देख मु भात खाउती लास्ट क्वेश्चन मार्क अच्छी कि ना तेणु SBO पैटर्न तेणु आम सूत्र पकड़े तो प्रथम सब्जेक्ट किए ये रहा सब्जेक्ट आई रहा आई तापर रहा वाजे देख तुम आई पार वेयर भी पकई पार जहाँ से आम पर शिखा नुआ नुआ तो तुम भूल हो पारे ये अलग शिखा आई वाजे भर ING कौन इटिंग राइस तो SBO पैटर्न देख ये है सब्जेक्ट ये है भर्ब ये है ऑब्जेक्ट एबे देख मु भात खाउथली कि क्वेश्चन मार्क अच्छी ना ता माने आमे SBO छाड़ी दी रे जीवा ए डबल वर्ड अच्छी कि ना ता माने VSBO सूत्र पड़ो देख मु लगेबी तार से सब्जेक्ट हम ये वाजटा ये हेल्पिंग भर्ब हम भर तुम भाव हेल्पिंग भर्ब कौन देख हेल्पिंग भर्ब हूँ जी सब्जेक्ट और मेन भर्ब मझी थी तुमको मेन भर्ब कौन जहाँद्वारा आम एक्शन वर्ड आम शरीर अंग प्रत्यंग परिवर्तन हम जमी आई एम इटिंग खाଇବା द्वारा आम शरीर होलुची ना तेणु मेन भर्बर पूर्व सब्जेक्टर पर जी रहा सी हूँ हेल्पिंग भर्ब तेणु एम हूँ हेल्पिंग भर्ब तो देख ए वाक्य प्रथम मु भात खाउथली की रहा तो आपको हम प्रथम करी भी हेल्पिंग भर ने भी वाज रहा वाज रहा तापर सब्जेक्ट किए सब्जेक्ट हूँ मु आई रहा तार मेन भर कौन इटिंग रहा ऑब्जेक्ट राइस वाज इटिंग राइस सरला तापर आम रहा मु कौन खाऊली एटा क्वेश्चन मार्क अच्छी आम जी दीटा तो डबल वर्ड अच्छी कि हाँ अच्छी कौन अच्छी माने डबल वर्ड तो जो बाकी गोटे डबल वर्ड ह्वाट हुम होज व्हाई ये तो डबल देख ये रहा ह्वाट रहा भर कौन रहा आम पढ़ते वाज
ତ ହ୍ୱାଟ୍ ୱାଜ୍ ରହିଲା, ସବଜେକ୍ଟ ରହିଲା, ଆଇ ରହିଲା, ଇଟିଂ ରହିଲା। ହ୍ୱାଟ୍ ୱାଜ୍ ଆଇ ଇଟିଂ, ମୁଁ କ'ଣ ଖାଉଥିଲି। ତ ବର୍ତ୍ତମାନ ସରିଲା। ତାପରେ ଦେଖ ଏତିକିରେ ସରିଲା। ତାପରେ ମନେ ରଖ ଯେଉଁଠି ହେଲ୍ପିଂ ଭର୍ବ ନଥିବ ସେଇଠି ଆମର ପ୍ରେଜେଣ୍ଟରେ ଆମେ କ'ଣ ୟୁଜ୍ କରିପାରିବା, ଆମେ ୟୁଜ୍ କରିବା ଡୁ କିମ୍ବା ଡଜ୍ ୟୁଜ୍ କରିପାରିବା, ପାଷ୍ଟ ଡିଡ୍ ୟୁଜ୍ କରିବା। ଉଦାହରଣ ଦେଖ, ମୁଁ ଭାତ ଖାଏ, ଆଇ ଇଟ୍ ରାଇସ୍, ଏସ୍ପିଓ ପ୍ୟାଟର୍ନ। ମୁଁ ଭାତ ଖାଏ କି, ଦେଖ ଏଇଠି ଆମର ହେଲ୍ପିଂ ଭର୍ବ ନାହିଁ, ତେଣୁ ମୁଁ ଲଗେଇଲି ଡୁ ଆଇ ଇଟ୍ ରାଇସ୍। ମୁଁ କ'ଣ ଖାଏ, ହ୍ୱାଟ୍ ଡୁ ଆଇ ଇଟ୍। ତ ସାଙ୍ଗମାନେ ସରିଲା। ତ ମାତ୍ର ଏ 10 ମିନିଟ୍ ଭିଡ଼ିଓଟା ପୁରା କମ୍ପ୍ଲିଟ୍ ହେଲା। ତୁମମାନେ ଯେଉଁମାନେ ନ ବୁଝିବ ମୋତେ କମେଣ୍ଟ କର। ତ ମୁଁ କ'ଣ କରିବି, ତୁମମାନଙ୍କୁ ଏଇଥିରୁ ଆରମ୍ଭ କରି +2 ପର୍ଯ୍ୟନ୍ତ ସମସ୍ତ ପାଠଗୁଡ଼ିକ ପୁରା ସର୍ଟକଟ୍ରେ ଖୁବ୍ କମ୍ ସମୟରେ କିୱାର୍ଡ଼ ବେସ୍ରେ ପଢ଼େଇବି। ତେଣୁ ବର୍ତ୍ତମାନ ଯେଉଁମାନଙ୍କୁ ନ ବୁଝିଲା ମୋତେ କମେଣ୍ଟ କରି ପଚାରିପାର।